ພະອະລະຫັນແຕ່ກ່ອນນີ້ກໍ ຜູ້ເຖົ້າກໍຫຼາຍ ຜູ້ໜຸ່ມກໍຫຼາຍ ເດັກນ້ອຍກໍຫຼາຍ ເປັນໄດ້ໝົດ ວ່າແຕ່ມີກຳລັງພຽງພໍຊິຮູ້ຊິເຫັນນະ. ພະອະລິຍະບຸກຄົນແຕ່ກ່ອນ ຜູ້ເຖົ້າບວດມື້ດຽວກໍເປັນພະອະລະຫັນໄດ້ເດ້. ຜູ້ໃດມີອິນຊີແກ່ກ້າ ຈະແມ່ນງ່າຍຄັກເດ້ ການພິຈາລະນາທຳ ມີກຳລັງດີໆ ເຂົ້າໃຈຄາວດຽວປັບບາດໜຶ່ງເລີຍ. ຄັນເຮົາກຳລັງບໍ່ພຽງພໍ ເຮົາກໍເຮັດເສີມກຳລັງໄປ ຝຶກສະຕິໄປ ເບິ່ງລົມຫາຍໃຈເຂົ້າອອກຍາວສັ້ນນະ ຈົນມັນເບົາສະບາຍ ນັ້ນລະເປັນຖານ ເປັນກຳລັງພິຈາລະນານະ ພິຈາລະນາກໍຈົບຢູ່ໝ່ອງຫັ້ນແລ້ວ ຄັນເຂົ້າໃຈນະ ສະບາຍຢູ່ໝ່ອງຫັ້ນແຫຼະ. ຄັນຍາມມັນບໍ່ທັນຖືກໝ່ອງມັນ ມັນກໍຍາກຄືວ່າຫັ້ນແຫຼ້ວ ກິເລດລຸມເລົ້າເລີຍແຫຼ້ວນະ. ໃນສະໄໝອາຈານພາວະນາບໍ່ທັນຖືກນີ້ ໂອ້ ແຮ່ງເປັນບ່າວເນາະ ເທິງລາຄະ ເທິງໂທສະ ເຕັມທີ່ ໂມຫະກະ ແຕ່ກີ້ກະອາຈານເປັນເກຈິຜູ້ໜຶ່ງພຸ້ນເດ້. ແຕ່ກີ້ອາຈານບ້າຄວາມຂລັງ ຄວາມສັກສິດ ເວດມົນ ກົນຄາຖາຜູ້ໜຶ່ງ ເຮັດມາຈົນໝົດແລ້ວຈັ່ງເຊົາ. ເຊື່ອວ່າພະດີຄືພະຂລັງແຕ່ກີ້ ບໍ່ຮູ້ຈັກການພົ້ນທຸກ ການພາວະນາ ຮູ້ແຕ່ວ່ານັ່ງສະມາທິນີ້ໃຫ້ມັນຂລັງ ນັ່ງໄປຕ້ອງເຫັນແສງ ເຫັນສີ ເຫັນນັ້ນເຫັນນີ້ ຈັ່ງວ່າເກັ່ງນະ. ນັ່ງໄປທ່ຽວໃສກໍໄດ້ນະ ແຕ່ກ່ອນເປັນເດັກນ້ອຍ ມັນບໍ່ມີຄວາມຄິດຫຼາຍ ເພິ່ນບອກເຮັດຫຍັງກໍເຮັດນຳເພິ່ນ ເພິ່ນເອົາຮູບພາບມາໃຫ້ເບິ່ງ ເຮົາກໍກຳນົດໃນຮູບພາບ ກໍເຂົ້າໄປໃນຮູບພາບ ເປັນອີ່ຫຍັງກໍໄປເຮັດໄດ້ໝົດ ເດັກນ້ອຍຫຼົງໄຫຼຢູ່ໃນເວດມົນນະ. ຍາມຄົນມາຫາ ເຈັບປ່ວຍມາກໍເຮັດນ້ຳມົນ ເຮັດຫຍັງ ເຮັດຮອດເລກພຸ້ນ ຈະແມ່ນເຮັດໝົດຄູ່ຢ່າງ ບໍ່ຮູ້ຈັກເອົາກິເລດອອກຈາກໃຈ ມີແຕ່ຄວາມຫວັງ ມີແຕ່ທຸກແລ້ວ ບັດນີ້ຫວັງໃຫ້ຄົນອື່ນພົ້ນທຸກ ຜູ້ປ່ວຍມາກໍຢາກໃຫ້ເຂົາເຊົາ ເຮັດນ້ຳມົນໃຫ້ເຂົານະ ເຂົາເກີດອຸບັດຕິເຫດມາກໍຢາກໃຫ້ເຂົາລອດພົ້ນຈາກເຄາະ ສະເດາະເຄາະໃຫ້ເຂົາພຸ້ນນະ ໄປອອດຫຼອດນຳກັນ ມີແຕ່ຄວາມເພັງ ຄວາມຍຶດ ຄວາມຢາກ ຄວາມຫວັງ. ໂອ້ຍ ບາດນີ້ເຮັດໄດ້ກໍວ່າເຈົ້າຂອງຂລັງ ບາດນີ້ມີແຕ່ອັດຕາຕົວຕົນ ເພີ່ມກິເລດໃຫ້ເຈົ້າຂອງ. ໂອ້ຍ ວ່າກູນີ້ຂລັງ ກູສັກສິດແລ້ວ ບາດນີ້ນະ. ແຕ່ວ່ານັ່ງທຸກຢູ່ບໍ່ເຊົາເດ້ ເຂົາເວົ້າພື້ນໜ້ອຍໆກໍທຸກແລ້ວເດ້ ບາດເຂົາວ່າເຮົາບໍ່ດີຈັກໜ້ອຍກໍທຸກປາງຊິຕາຍ. ໂອ້ຍ ຫ່າເອີຍ ບໍ່ເປັນຕາເອົາ ບໍ່ໄດ້ຝຶກໃຈພໍເມັດ ໄດ້ແຕ່ສະມາທິນະ. ສິນກໍຮັກສາບໍ່ຄົບ ບໍ່ບໍລິບູນຊ້ຳ ບາດນີ້ ສິນກໍດ່າງພ້ອຍ ບໍ່ໄດ້ດີບໍ່ໄດ້ງາມຫຍັງ ຝຶກເອົາແຕ່ສະມາທິ ເຫັນບໍ່? ຄົນຊຸມື້ນີ້ກໍຝຶກເອົາແຕ່ສະມາທິໄດ໋ ສິນກໍບໍ່ເອົາ ປັນຍາກໍບໍ່ມີ ໄດ້ແຕ່ສະມາທິ ໄປນັ່ງເພັ່ງໃຈຕັ້ງໝັ້ນ ເຫັນແສງເຫັນສີ ເພິ່ນວ່າເຈົ້າຂອງເກັ່ງ ມາເອົາຢູ່ກັບໂລກນະ ຖືກໂລກກັດກິນໝົດ ອາລົມກັດກິນໝົດ ເຫັນບໍ່? ນັກພາວະນາເຮົາ ອາຈານຜ່ານໂຕນີ້ມາແລ້ວ ຈະແມ່ນ ໂອ້ຍ ກູບໍ່ທັນຮູ້ຈັກປັນຍາດັບທຸກ. ມັນ ນີ້ລະເຂົາເອີ້ນໂມຫະ ຄືຄວາມຫຼົງ ເປັນຈິງເປັນຈັງກັບມັນເລີຍ. ແຮ່ງເປັນພະເຮົານີ້ ໂອ້ ໂຕນີ້ລະ ໂຕເອົາອອກບໍ່ໄດ້ ຄັນເອົາອອກບໍ່ໄດ້ກໍພາກັນຫຼົງກັນໄປ ຫຼົງຍຶດໝັ້ນຖືໝັ້ນ. ບັດມາຮູ້ຈັກມັນແລ້ວ ມີແຕ່ໝ່ອງເສື່ອມ ບາດນີ້ ບໍ່ມີໝ່ອງດີພໍເມັດ ບໍ່ມີໝ່ອງຂລັງພໍເມັດ ໄປບາຍມີດກໍບາດ ມີແຕ່ໝ່ອງເສື່ອມ ທາງໃນນີ້ຈັກເປັນໂລກເປັນຫຍັງແດ່ເຕັມຢູ່ນີ້ ວ່າແຕ່ມັນຊິຂລັງໝ່ອງໃດ ຊິຮັກສາເຈົ້າຂອງຍັງບໍ່ໄດ້ ຊິໄປຮັກສາໃຜບາດນີ້ ເຊົາຮັກສາຄົນບາດ ເຈົ້າຂອງກໍຮັກສາບໍ່ໄດ້ ປວດຫົວກໍຍັງໄປຫາຢາພາລາມາກິນບາດນີ້ ເຊົາຍາກນຳມັນ. ໂອ້ຍ ແຕ່ກີ້ປວດຫົວອາຈານບໍ່ກິນຢາເດ້ ນັ່ງເພັ່ງມັນ ໃຫ້ມັນເຊົາ ຈະແມ່ນມັນລຳບາກຄັກ. ບາດນີ້ຮູ້ຈັກແລ້ວ ປວດຫົວໄປກິນຢາພາລາສອງເມັດ ຄາວດຽວກໍເຊົາ ມັນງ່າຍຄັກນະ. ຂອງເສື່ອມຊິໄປເຮັດຫຍັງມັນ ຄັນຊິເອົາກຳລັງສະມາທິ ເອົາມາກຳຈັດກິເລດພີ້ດີກວ່າ. ເອົາກຳລັງສະມາທິເພື່ອເປັນບາດຖານຂອງການຈະເລີນປັນຍາ. ຝຶກຈິດໃຫ້ມັນຕັ້ງໝັ້ນ ແລ້ວມາເບິ່ງຄວາມຈິງ ມາເບິ່ງຄວາມບໍ່ທ່ຽງ ພີ້ ຈັ່ງຊິບັນລຸທຳໄດ້ ຈັ່ງຊິສະບາຍໄດ້ນະ. ບໍ່ຕ້ອງໄປເຫັນຫຍັງເລີຍໃນສະມາທິນັ້ນ ຂໍໃຫ້ຈິດມັນນຸ້ມນວນ ອ່ອນໂຍນ ສະຫງົບນັ້ນລະ ພໍພິຈາລະນາທຳໄດ້ ພໍແລ້ວນະ. ເລື່ອງໝູ່ອື່ນເປັນເລື່ອງເສີມທັງນັ້ນ. ນີ້ຄືຄວາມເຫັນຖືກ ເປັນສຳມາສະມາທິ ເປັນອະລິຍະມັກຕົວສຸດທ້າຍ. ອະລິຍະມັກຕົວສຸດທ້າຍຄືສຳມາສະມາທິ. ຄັນໄດ້ຕົວນີ້ແລ້ວກໍຊິເກີດຜົນ ເກີດນິບພານຂຶ້ນໃນໃຈແລ້ວນະ ພ້ອມແລ້ວ ພ້ອມຊິພິຈາລະນາທຳ. ແຕ່ສ່ວນມາກເຮົາໄດ້ມິດຖາສະມາທິ ເຮົາໄດ້ສະມາທິແບບລືສີ ແບບເຂົ້າຊານເລິກນະ. ມັນບໍ່ຜິດດອກ ແຕ່ວ່າມັນບໍ່ພົ້ນທຸກ. ມັນບໍ່ຜິດ ມັນກໍເປັນຂອງດີຢູ່ ມີລິດມີເດດ ແຕ່ວ່າມັນບໍ່ພົ້ນທຸກນະ ມັນໄປເພີ່ມທຸກ ບໍ່ພົ້ນທຸກ ແຕ່ເພີ່ມທຸກນະ. ນັບເປັນມື້ສວດແຕ່ມົນຢູ່ຫັ້ນແລ້ວ ອາຈານນີ້ສວດມົນຢູ່ 2 ຊົ່ວໂມງກໍບໍ່ແລ້ວແຕ່ກີ້ ຈົ່ມມົນ ເພາະວ່າເຮົາເພັ່ງເດ້ ເຮົາຢູ່ກັບການເພັ່ງ ເຮັດແຕ່ມົນ.